ຟຣີວີຊາ 60 ວັນ ໄມ່ມີອີກແລ້ວ ໄດ້ຍິນແລ້ວໃຈຫາຍ. ສະບາຍດີ ສະຫວັດດີຄ່ະ ມາພົບກັບຄູອໍລະດາສາວບໍ່ແກ້ວອີກແລ້ວເນາະທຸກຄົນ. ຄລິບນີ້ຄູອໍຈະມາເວົ້າກ່ຽວກັບການຍົກເລີກຟຣີວີຊາເນາະ ທີ່ທາງການໄທເພິ່ນໄດ້ລົງມະຕິເນາະ ເພິ່ນອອກຂ່າວມາແລ້ວ. ຄູອໍໄດ້ຍິນຫຼາຍເທື່ອແລ້ວ ແລ້ວພະເອີນມື້ນີ້ມາເລື່ອນເຫັນຄລິບນີ້ເນາະ ກໍຢາກໃຫ້ທຸກຄົນໄດ້ເຫັນນຳກັນ ເພາະວ່າມີຄົນລາວ ມີທັງລູກສິດຂອງຄູອໍ ແລ້ວກໍມີຫຼາຍໆຄົນທີ່ໄປເຮັດວຽກຢູ່ປະເທດໄທເນາະ ແມ້ແຕ່ນ້ອງສາວຂອງຄູອໍເອງກະເຮັດວຽກຢູ່ປະເທດໄທເນາະ ແລ້ວກໍຍາດພີ່ນ້ອງເນາະ ກະຫຼາຍຄົນຢູ່ທີ່ເຮັດວຽກຢູ່ປະເທດໄທ. ບາງທີນ້ອງໆອາດຈະບໍ່ຮູ້ເທື່ອເນາະ ກໍເລີຍອອກມາເຮັດຄລິບນີ້ ເພາະວ່າເຫັນຫຼາຍຄລິບເນາະ ແລ້ວກະເຫັນຂ່າວມາດົນແລ້ວ ເລື່ອງວ່າຊິຍົກເລີກວີຊາ 60 ວັນ. ໂອ້ ເຫັນແລ້ວກໍແບບໃຈຫາຍເລີຍທຸກຄົນ ແບບຮູ້ສຶກແບບເສຍດາຍ ເສຍດາຍເນາະທຸກຄົນ. ໃນນາມທີ່ຄູອໍເປັນຄົນລາວເນາະ ທີ່ໄດ້ມີໂອກາດທີ່ທາງປະເທດໄທເພິ່ນໃຫ້ຟຣີວີຊາຢູ່ປະເທດໄທໄດ້ຕັ້ງ 60 ວັນ ແຕ່ມາມື້ນີ້ຈະຍົກເລີກຫັ້ນນະ ກໍຮູ້ສຶກວ່າເສຍດາຍເນາະ. ສາເຫດທີ່ວ່າເພິ່ນຍົກເລີກ ລາຍລະອຽດດຽວຄູອໍຈະໃຫ້ຟັງຄລິບນີ້ເນາະທຸກຄົນ. ຕອນນີ້ຄູອໍຖ່າຍຄລິບຕອນເວລາ 18 ນາລິກາ 36 ນາທີເນາະທຸກຄົນ. ພີ່ໆ FC ທຸກຄົນເຫັນຄລິບນີ້ເວລາຈັກໂມງເນາະ ເບິ່ງຢູ່ໃສ ຈັງຫວັດໃດ ຢ່າລືມຄອມເມັນບອກແດ່ເດີເນາະ. ແລ້ວກໍຝາກກົດຕິດຕາມ ກົດກະດິ່ງແຈ້ງເຕືອນທັງໝົດໃຫ້ຄູອໍແດ່ ເພື່ອຈະບໍ່ໄດ້ພາດຄລິບຕໍ່ໄປເນາະ. ຝາກກົດໄລ ກົດແຊ ຄອມເມັນເນາະ ຕຳໜິຕິຊົມຄູອໍໄດ້ເດີທຸກຄົນເນາະ. ມື້ນີ້ຄູອໍເສັງເນາະ ເປັນມື້ເຝົ້າຫ້ອງເສັງເນາະ ບໍ່ແມ່ນຄູອໍເສັງ ເຝົ້າຫ້ອງສອບເສັງເປັນມື້ສຸດທ້າຍ ແຕ່ກໍບໍ່ແມ່ນມື້ສຸດທ້າຍເທື່ອທຸກຄົນ. ມື້ສຸດທ້າຍໃນການສອບເສັງຊັ້ນ ມ.ຕົ້ນ ແລະ ມ.ປາຍເນາະ ທີ່ເລື່ອນຊັ້ນເນາະ ແຕ່ວ່າຍັງບໍ່ແມ່ນເສັງຈົບຊັ້ນເນາະ. ເສັງຈົບຊັ້ນຍັງມີ ມ.4 ກັບ ມ.6 ຍັງບໍ່ໄດ້ເສັງ ເອີຍ ມ.4 ກັບ ມ.7 ເນາະ ຍັງບໍ່ໄດ້ເສັງເທື່ອເນາະທຸກຄົນ. ກະເດືອນໜ້າເນາະ ເຖິງຈະໄດ້ເສັງ. ສຳລັບຊັ້ນ ມ.1 ຮອດ ມ.3 ແລ້ວກໍ ມ.5 ກັບ ມ.6 ເນາະ ທີ່ເສັງຜ່ານໄປແລ້ວ ກະຍັງຈະຖ້າຟັງ ຖ້າຕິດຕາມຜົນການເສັງ ເພາະວ່າອາທິດໜ້າ ຖ້າຜູ້ໃດເສັງຕົກ ຫຼືວ່າສອບຕົກເນາະ ກໍຈະໄດ້ກັບມາເສັງຄືນຫັ້ນນະທຸກຄົນເນາະ. ຄລິບແລ້ວຂໍຖາມນຳພີ່ FC ວ່າທາງຝັ່ງໄທເພິ່ນກໍມີການເສັງແບບນີ້ບໍ່ເນາະ? ຍັງບໍ່ເຫັນຄອມເມັນເນາະ ມາຕອບຄູອໍ ຂໍກໍຢາກຮູ້ ເພາະວ່າຊ່ວງນີ້ທາງຝັ່ງໄທເພິ່ນກໍຈະມີເປີດເທີມແລ້ວເນາະທຸກຄົນ. ຖ້າວ່າຂໍໄປທ່ຽວ ອາດຈະໄດ້ເຫັນນ້ອງໆນັກຮຽນເນາະ ຊ່ວງທີ່ຝັ່ງລາວປິດເທີມ ແຕ່ຝັ່ງໄທເພິ່ນເປີດເທີມເນາະທຸກຄົນ. ຄືຊ່ວງນີ້ກະ ຖ້າວ່າຝັ່ງລາວເນາະ ປິດເທີມພໍດີ ຖືກຊ່ວງທີ່ວ່າເຮັດໄຮ່ເຮັດນາເນາະ ນັກຮຽນຈະໄດ້ໄປຊ່ວຍພໍ່ຊ່ວຍແມ່ເຮັດໄຮ່ເຮັດນາ ແຕ່ບາງນ້ອງກໍຈະບໍ່ໄດ້ໄປເຮັດໄຮ່ເຮັດນາ ເພາະວ່າສະໄໝນີ້ເນາະ ສ່ວນຫຼາຍຜູ້ທີ່ວ່າພໍມີເງື່ອນໄຂຈະສົ່ງລູກໄປຮຽນເພີ່ມຫັ້ນນະເນາະ ໄປຮຽນພິເສດເນາະ ເພື່ອວ່າກຽມປີຕໍ່ໄປຊີ້ນະເນາະ. ຄືບາງຄອບຄົວກໍຈະສົ່ງລູກສົ່ງຫຼານໄປຮຽນເປັນວິຊາແບບພາສາອັງກິດບໍ ວິຊາພາສາຈີນບໍຊີ້ນະ ແລ້ວກໍຮຽນເພີ່ມຄະນິດສາດບໍເນາະ. ສ່ວນຫຼາຍຈະມີແຕ່ສອງວິຊາຫຼັກໆທີ່ເພິ່ນສົ່ງລູກເພິ່ນຮຽນຫັ້ນນະ ມີພາສາຈີນກັບພາສາອັງກິດເນາະ. ດຽວນີ້ຄືພາສາຈີນນີ້ແຜ່ຫຼາຍທີ່ສຸດເລີຍເນາະ. ນັກຮຽນ ມ.1 ນີ້ເວົ້າພາສາຈີນແທບວ່າໄດ້ ເກືອບວ່າໄດ້ໝົດຫັ້ນນະເນາະ. ຄືນັກຮຽນທີ່ຂໍໄປສອນຢູ່ໂຮງຮຽນໃນເມືອງຫັ້ນນະ ວ່ານັກຮຽນ ນ້ອງໆນັກຮຽນນີ້ເວົ້າພາສາຈີນຖືວ່າເກັ່ງເນາະທຸກຄົນ. ບາງຄົນກໍໄດ້ທຶນໄປຮຽນຕໍ່ຢູ່ປະເທດຈີນຊີ້ນະເນາະ ມັນກໍເປັນສິ່ງທີ່ດີເນາະທຸກຄົນ. ດຽວຄູອໍຈະໃຫ້ທຸກຄົນໄປຟັງເນາະ ຄລິບນີ້ທີ່ຂໍເລື່ອນຜ່ານໄປເຫັນເນາະ ກ່ອນອື່ນກໍຂໍອະນຸຍາດເຈົ້າຂອງຄລິບເນາະ ຕົ້ນສະບັບ ອຸບົນລັດເນາະ ຄລິບຕົ້ນສະບັບ. ເຮົາໄປຟັງນຳກັນເລີຍເນາະທຸກຄົນ ວ່າສາເຫດເກີດຈາກຫຍັງ ເພິ່ນຈຶ່ງລົດມາເປັນ ຈາກ 60 ວັນມາເປັນ 30 ວັນຄືເກົ່າຫັ້ນນະທຸກຄົນ. ໂອ້ ມີຍົກເລີກລວດດຽວ 90 ກວ່າປະເທດ ປິດຊ່ອງໂຫວ່ນັກທ່ອງທ່ຽວໄຮ້ຄຸນນະພາບເນາະ. ອັນນີ້ເປັນຫົວຂໍ້ ດຽວໄປຟັງລາຍລະອຽດນຳກັນເນາະທຸກຄົນ. ในที่สุดที่ประชุมคณะรัฐมนตรีก็มีมติเห็ນຊອບໃຫ້ມີການຍົກເລີກມາດຕະການຟຣີວີຊາ 60 ວັນนะคะ ຍົກເລີກລວດດຽວ 90 ກວ່າປະເທດເລີຍຄ່ະ. ຫຼັງຈາກທີ່ ຄືມັນສ້າງບັນຫາເຍອະມາກນະຄະ ສຳລັບນັກທ່ອງທ່ຽວຊາວຕ່າງຊາດທີ່ເຂົ້າມາແລ້ວທຳຕົວໄມ່ມີຄຸນນະພາບ. ຄືຍ້ອນກັບໄປກ່ອນໜ້ານີ້ເນີ້ຍ ລັດຖະບານຊຸດກ່ອນໜ້າ ເຂົາມີຄວາມຄິດທີ່ຈະອອກມາດຕະການໃນການຈູງໃຈໃຫ້ນັກທ່ອງທ່ຽວຊາວຕ່າງຊາດເຂົ້າມາທ່ຽວປະເທດໄທເຍອະໆ ກໍເລີຍຟຣີວີຊາໃຫ້ 60 ວັນ. ທີນີ້ບັນຫາກໍຄືບາງຄົນເຂົ້າມາທ່ຽວໄມ່ພໍຄ່ະ ແຕ່ວ່າຍັງແຝງຕົວເຂົ້າມາ ແລ້ວກໍທຳທຸລະກິດຜິດກົດໝາຍ. ບາງຄົນກໍມາຕັ້ງຕົວເປັນຜູ້ມີອິດທິພົນນະຄະ ມາກຮ່າງໃສ່ຄົນໄທ. ບ້າງກໍໃຊ້ປະເທດໄທເປັນແຫຼ່ງໃນການກໍ່ອາຊຍາກຳຂ້າມຊາດ. ບາງສ່ວນທີ່ເຮົາເຫັນຂ່າວໄງ ໃຊ້ປະເທດໄທເປັນແຫຼ່ງໃນການສ້ອງສຸມອາວຸດສົງຄາມ ແລ້ວກໍເຂົ້າມາທຳງານໂດຍໄມ່ມີໃບອະນຸຍາດ. ບັນຫາມັນເຍອະມາກຄ່ະ. ວັນນີ້ທີ່ປະຊຸມຄະນະລັດຖະມົນຕີກໍເລີຍມີມະຕິເຫັນຊອບໃຫ້ມີການຍົກເລີກມາດຕະການຟຣີວີຊາ 60 ວັນນະຄະ. ຊຶ່ງຫຼັງຈາກນີ້ເນີ້ຍກໍຈະກັບໄປໃຊ້ວີຊາປະເພດເດີມທີ່ມີຢູ່ນະຄະ ຊຶ່ງສ່ວນໃຫຍ່ກໍຈະໄດ້ປະມານສັກ 30 ວັນນະຄະ ແລ້ວແຕ່ວ່າເປັນປະເທດໄຫນ. ແລະໃນຂະນະດຽວກັນກໍໃຫ້ທາງຄະນະກຳມະການນະໂຍບາຍການຕລວດລົງຕຣາເນີ້ຍ ໄປພິຈາລະນາດູດ້ວຍນະຄະ ວ່າຫຼັກເກນໃໝ່ຫຼັງຈາກນີ້ເນີ້ຍ ແຕ່ລະປະເທດຈະມີການປັບປ່ຽນ ປະເທດໄຫນຈະໄດ້ວີຊາປະເພດໄຫນ ດຽວຈະມີລາຍລະອຽດອອກມາດ້ວຍ. ແຕ່ລະຫວ່າງນີ້ກໍໃຊ້ຫຼັກເກນວີຊາປະເພດເດີມກັນໄປກ່ອນນະຄະ. ສຳລັບປະເທດທີ່ເຄີຍໄດ້ຮັບຟຣີວີຊາ 60 ວັນເນີ້ຍ ມີເຍອະມາກນະຄະ 93 ປະເທດດ້ວຍກັນ. ຍົກຕົວຢ່າງເຊັ່ນ ອິດສະຣາເອລນະຄະ ອິນເດຍ ຈີນ ກຳປູເຈຍ ອອສເຕຣຍ ອອສເຕຣເລຍ ເຢຍລະມັນ ຝຣັ່ງເສດ ເຍອະມາກ. ດຽວໝິວຂຶ້ນໃຫ້ດູແລ້ວກັນນະຄະ. ທັງໝົດ 93 ປະເທດ ຕອນນີ້ຍົກເລີກຮຽບຮ້ອຍ ຟຣີວີຊາ 60 ວັນໄມ່ມີແລ້ວຄ່ະ. ຟັງແລ້ວເປັນແນວໃດທຸກຄົນ? ໂອ້ ເຫດຜົນເນາະ ທີ່ວ່າເພິ່ນຍົກເລີກເນາະ ຟຣີວີຊາ 60 ວັນເນາະ. ໂອ້ ຍົກເລີກລວດດຽວ 90 ກວ່າປະເທດ ປິດຊ່ອງໂຫວ່ນັກທ່ອງທ່ຽວໄຮ້ຄຸນນະພາບເນາະ. ແລ້ວກໍຫຼາຍໆຄອມເມັນເນາະ ພີ່ນ້ອງຊາວໄທເພິ່ນອອກມາໃຫ້ຄຳຄິດເຫັນເນາະ ເພິ່ນສະແດງຄຳຄິດເຫັນ. ໂອ້ ບາງຄົນກໍວ່າ ເຫັນດ້ວຍຢ່າງຍິ່ງຄ່ະເນາະ ຍັງເຫຼືອແຄ່ 15 ວັນ ເໝືອນຍີ່ປຸ່ນກໍພໍ. ໂອ້ຍ ຂໍນຳເນາະ ຖ້າວ່າຈະລົດ 30 ວັນກໍພໍໄດ້ ຖ້າວ່າ 15 ວັນ ໂອ້ຍ ຄືຂໍນີ້ມັກໄປທ່ຽວປະເທດໄທຫັ້ນນະທຸກຄົນ. ຂໍໄປໃນຊ່ວງປິດເທີມເນາະ ມັນແບບວ່າເຮົາບໍ່ໄດ້ໄປເຮັດວຽກເນາະ ແຕ່ວ່າເຮົາໄປທ່ຽວຊື່ໆ ໄປທ່ຽວໄປຊົມ ຄືແບບໄປທ່ຽວຫຼາຍໆບ່ອນຊີ້ນະ ທ່ຽວແບບເພີນເລີຍເນາະ. ແລ້ວກໍເວລາກໍແປັບດຽວໜຶ່ງໝົດແລ້ວຫັ້ນນະ ກໍຕ້ອງໄດ້ກັບໄປຕໍ່ພາສະປອດໃໝ່ຊີ້ນະເນາະ. ມັນກໍເປັນແບບການ ຮູ້ສຶກວ່າຫຍຸ້ງຍາກເນາະ. ຕອນທີ່ຄູອໍໄປທ່ຽວປະເທດໄທແລ້ວໄດ້ສິດໄປທ່ຽວຢູ່ຟຣີວີຊາເນາະ 60 ວັນ ວ້າ ຄູອໍດີໃຈເອົາແທ້ເອົາວ່າ ຄືແບບ ຈາກທີ່ຮັກປະເທດໄທຫັ້ນນະ ຈາກທີ່ແບບຮັກປະເທດໄທ ແຮ່ງຮັກຫຼາຍຂຶ້ນເນາະ ຈາກທີ່ຮັກຄົນໄທ ຮັກປະເທດໄທເນາະ ແຮ່ງຮູ້ສຶກວ່າແບບຮັກເພີ່ມຂຶ້ນຫຼາຍເທົ່າ ຄືຄົນໄທເຂົາໃຈດີ ເຂົາໃຫ້ສິດເຮົາຊີ້ນະ ເຂົາໃຫ້ຄວາມສຳຄັນ. ແຕ່ພໍມາມື້ນີ້ ຄືແບບ ຮູ້ສຶກວ່າໃຈຮ້າຍຄືກັນທຸກຄົນເອີຍເນາະ. ຄືພໍດີຖືກຊ່ວງທີ່ວ່າຄູອໍຈະປິດເທີມພໍດີ ບໍ່ແນ່ໃຈວ່າຄູອໍຈະໄດ້ໄປທ່ຽວປະເທດໄທເນາະ ຄູ ຄູອໍຢາກໄປທ່ຽວຍາມມີໂອກາດ ແລ້ວໄປທ່ຽວແບບຍາວໆຊີ້ນະ. ຖ້າວ່າມີໂອກາດຢາກໄປໃຫ້ທົ່ວທຸກຈັງຫວັດຢູ່ປະເທດໄທເລີຍນະທຸກຄົນ. ຄືແບບເຮົາໄປສ້າງຮັກສ້າງແພງເນາະ ໄປຢູ່ບ້ານພໍ່ຮັກແມ່ຮັກຊີ້ນະເນາະ ຄືໄປຢູ່ນຳຄົນທີ່ເຮົາຮູ້ຈັກ ຫຼືວ່າໄປທ່ຽວຊົມບ້ານເຮືອນຂອງແຕ່ລະໝູ່ບ້ານເນາະ ຄືທີ່ຄູອໍເຄີຍໄປນຳບ່າວໂບ້ຊີ້ນະເນາະ ໄປຢູ່ບ້ານ FC ຊີ້ນະເນາະ. ຄືຄົນໄທເຂົາໃຈດີແຮງທຸກຄົນເນາະ ຄົນໄທປະເທດໄທເຂົາໃຈດີແລ້ວເນາະ ເຂົາໃຫ້ຟຣີວີຊາ ແຕ່ນັກທ່ອງທ່ຽວບໍ່ໃຫ້ຄຸນຄ່າ ບໍ່ໃຫ້ກຽດຄົນໄທ ບໍ່ໃຫ້ກຽດປະເທດໄທ. ຄວາມຄິດສ່ວນຕົວຂອງຄູອໍ ຖ້າເປັນຄູອໍ ຄູອໍກໍຈະເຮັດຄືລັດຖະບານໄທເນາະ ຈະເຮັດຄືຄົນໄທເຮັດດຽວນີ້ເນາະ ຍົກເລີກເນາະ ຟຣີວີຊາ. ແຕ່ຖ້າເປັນໄປໄດ້ ໃນນາມຄູອໍເປັນຄົນລາວ ຄູອໍກໍບໍ່ຢາກໃຫ້ຍົກເລີກເນາະ ແຕ່ນັກທ່ອງທ່ຽວບາງກຸ່ມບາງຄົນເນາະ ກະມາສ້າງຜົນເສຍຫາຍເນາະ ຫຼາຍຢ່າງໃຫ້ປະເທດໄທ ກະສົມຄວນແລ້ວທີ່ປະເທດໄທຈະເຮັດແບບນີ້ເນາະ ແລ້ວກະສ້າງຜົນກະທົບໃຫ້ນັກທ່ອງທ່ຽວຫຼາຍໆຄົນເນາະ ໂດຍສະເພາະກັບຄູອໍເປັນຄົນໜຶ່ງທີ່ມັກໄປທ່ຽວປະເທດໄທເນາະ ທີ່ເປັນຄົນໜຶ່ງທີ່ຫຼົງຮັກປະເທດໄທ ແລ້ວກະມັກໄປທ່ຽວປະເທດໄທຕະຫຼອດເນາະ ຈະໄດ້ເສຍຜົນປະໂຫຍດຕົງນີ້ບ່ອນນີ້ຫັ້ນນະທຸກຄົນ. ເພາະວ່າຢູ່ປະເທດລາວເນາະ ຊ່ວງປິດເທີມໃຫຍ່ນີ້ຈະປິດຢູ່ 2 ເດືອນກວ່າເນາະ ຖ້າວ່າເປັນນັກຮຽນນີ້ຈະປິດເທີມກະ 3 ເດືອນເລີຍເນາະ. ສຳລັບຄູອາຈານນີ້ກໍຈະໄດ້ພັກແຕ່ ຖ້າເປັນພະນັກງານລັດເດ້ເນາະ ຖ້າເປັນຄູລັດຖະບານເນາະ ເປັນຄູລັດກະ ຖ້າເປັນຄູປະຖົມກໍຈະປະມານ 3 ເດືອນ ຖ້າເປັນຄູມັດທະຍົມກະເດືອນປາຍເນາະ ເດືອນກວ່ານີ້ແຫຼະ ຈະເຂົ້າ 2 ເດືອນກວ່າຊີ້ນະເນາະ. ແຕ່ຖ້າວ່າບໍ່ມີວຽກປະຊຸມເນາະ ບໍ່ໄດ້ຢູ່ແບບປະຈຳຊີ້ນະເນາະ ຢູ່ບ້ານປະຈຳ ຄືຄູອໍນີ້ມັກໄປທ່ຽວປະເທດໄທ ຖ້າວ່າມີປະຊຸມມີຫຍັງກໍຕ້ອງໄດ້ກັບມາປະຊຸມຊີ້ນະ ມື້ໜຶ່ງກໍສະແດງວ່າຄູອໍກໍບໍ່ໄດ້ຢູ່ປະເທດໄທຄື 3 ເດືອນຊີ້ນະເນາະ. ທີ່ຈິງກໍຢຸດ 3 ເດືອນ 3 ເດືອນຫັ້ນແຫຼະ ຄືວ່າຢຸດຮຽນເລີຍຫັ້ນນະ ແຕ່ວ່າ 3 ເດືອນນີ້ຈະເສັງ ແລ້ວກໍຈະມີປະຊຸມແດ່ຊີ້ນະເນາະ ກະຄູກໍຈະບໍ່ໄດ້ພັກເຕັມ 3 ເດືອນເນາະ ຄວາມໝາຍກໍຄືເປັນແບບນີ້ເນາະທຸກຄົນ. ໂອ້ ເວົ້າໄປເວົ້າມາກໍຄືເສຍດາຍເນາະ ໜ້າເສຍດາຍ ແຕ່ກໍເຫັນດີກັບຄົນໄທເນາະ ກັບປະເທດໄທຫັ້ນແຫຼະເນາະ ເຄົາລົບໃນການຕັດສິນໃຈຂອງຄົນໄທສະເໝີເນາະ. ແນວໃດກໍຮັກຄືເກົ່າເນາະ ຮັກປະເທດໄທ ຮັກຄົນໄທຄືເກົ່າ ຍັງຈະໄປທ່ຽວປະເທດໄທຄືເກົ່າເນາະທຸກຄົນ. ປິດເທີມແລ້ວ ຄູອໍກະຄິດວ່າຈະພາລູກສາວ ແລ້ວກະພາແມ່ໄປທ່ຽວປະເທດໄທ. ຝາກທຸກຄົນເນາະ ຕິດຕາມເປັນກຳລັງໃຈໃຫ້ຄູອໍເດີເນາະ ວ່າຄູອໍຈະໄປມື້ໃດເນາະ. ໄວໆນີ້ຄູອໍຈະໄປທ່ຽວປະເທດໄທເນາະທຸກຄົນ. ຕອນນີ້ຄືຫຼຸດຜ່ອນຈາກ 60 ວັນມາເປັນ 30 ວັນ ແຕ່ກໍບໍ່ເປັນຫຍັງເນາະທຸກຄົນ ກໍຍັງຮັກ ຍັງຈະໄປທ່ຽວປະເທດໄທຢູ່ຄືເກົ່າເນາະ. ຖ້າມີເງິນມີງົບ ຄູອໍຈະໄປແນ່ນອນ ເພາະວ່າຄູອໍຮັກປະເທດໄທເນາະ. ຄືປະເທດໄທປຽບສະເໝືອນບ້ານຫຼັງທີສອງຂອງຄູອໍ ໄປຢູ່ແລ້ວຮູ້ສຶກວ່າປອດໄພ ແລ້ວກະສະດວກສະບາຍເນາະ. ຕຳຫຼວດ ຕມ ເນາະ ບາງຄົນທີ່ວ່າເຂົາຢູ່ ເຂົາຕວດເນາະ ພາສະປອດ ເຂົາຖາມຄູອໍເນາະ ລາຍລະອຽດແບບຖາມ ຄືມາປະເທດໄທດຸແທ້ ມາປະເທດໄທບ່ອຍແທ້ຊີ້ນະ. ຄູອໍກໍບອກເຫດຜົນເນາະ ບາງຄົນຍັງແບບດີໃຈຊີ້ນະ ທີ່ເຮົາມັກປະເທດໄທ ທີ່ເຮົາໄປທ່ຽວປະເທດໄທຕະຫຼອດຊີ້ນະເນາະ. ກະເປັນສິ່ງທີ່ຄູອໍເຫັນແລ້ວກໍມີຄວາມສຸກເນາະ ທີ່ຄົນໄທເຂົາຍິນດີຕ້ອນຮັບເຮົາຊີ້ນະ. ຄືແບບເວົ້າແລ້ວແບບ ເວລາທີ່ເຮົາໄດ້ຮັບຄວາມຮັກ ຫຼືວ່າແບບຄວາມເອັນດູຈາກຄົນໄທຊີ້ນະ ຄືແບບເຮັດໃຫ້ຄູອໍແບບຢາກໄປຢູ່ປະເທດໄທ ຢາກໄປທ່ຽວປະເທດໄທຕະຫຼອດຊີ້ນະ. ຄືວັນເສົາວັນທິດ ບໍ່ວ່າຈະວັນເສົາວັນທິດ ວັນຢຸດເນາະ ຫຼືວ່າຊ່ວງປິດເທີມຊີ້ນະ ມີໂອກາດມີເວລາ ຄືຢາກໄປທ່ຽວປະເທດໄທເນາະ ຢາກໄປຮຽນຮູ້ຫຼາຍໆສິ່ງຫຼາຍໆຢ່າງເນາະ ເພາະວ່າປະເທດໄທມີຫຼາຍສິ່ງຫຼາຍຢ່າງທີ່ເຮົາໄດ້ຮຽນຮູ້. ເວລາ ຄູອໍໄປ ຄູອໍກໍໄດ້ຖ່າຍຄລິບໄປພ້ອມເນາະ ແລ້ວກໍໄດ້ຣີວິວບ່ອນທ່ອງທ່ຽວເນາະ ໃຫ້ພໍ່ໆແມ່ໆ ແລ້ວກໍໃຫ້ໝູ່ເພື່ອນ ໃຫ້ລູກສິດຂອງຄູອໍໄດ້ເຫັນ ແລ້ວກະເຂົາເຈົ້າກະໄດ້ຄວາມຮູ້ນຳຄູອໍໄປນຳຊີ້ນະທຸກຄົນ. ແລ້ວກະເວລາເຂົາເຈົ້າຢາກໄປທ່ຽວປະເທດໄທ ເຂົາເຈົ້າກະຈະຮູ້ເລີຍວ່າ ຈຸດນີ້ ບ່ອນນີ້ຕ້ອງໄດ້ໄປ ເພາະວ່າມັນງາມຊີ້ນະເນາະ. ຄືອັນນີ້ກະເປັນສິ່ງທີ່ວ່າມີປະໂຫຍດຕໍ່ຫຼາຍໆຄົນເນາະ. ຄືເວລາທີ່ຄູອໍໄປທ່ຽວຊີ້ນະ ພໍ່ໆແມ່ໆ ເພື່ອນໆ ເຂົາເຈົ້າມັກຖາມວ່າ ໄປທ່ຽວປະເທດໄທເປັນແນວໃດ ມ່ວນບໍ່ ງາມບໍ່ ມີບ່ອນທ່ຽວຫຼາຍບໍ່ ຊີ້ນະ. ຄູອໍກໍຈະອະທິບາຍ ແລ້ວກໍແນະນຳໃຫ້ເຂົາເຈົ້າຮູ້ບ່ອນທ່ອງທ່ຽວເນາະ ແລ້ວຄູອໍກໍແນະນຳວ່າ ຖ້າວ່າດີແທ້ ຖ້າຢາກເບິ່ງບ່ອນທີ່ວ່າຄູອໍໄປທ່ຽວ ໄປເບິ່ງຢູ່ໃນຄລິບກໍໄດ້. ບາງຄົນເຂົາອາດຈະບໍ່ມີເວລາໄປເບິ່ງ ບາງຄົນກໍມັກຟັງຄູອໍເລົ່າ ບາງຄົນກໍທັງຟັງຄູອໍເລົ່າພ້ອມ ແລ້ວກໍໄປເບິ່ງຄລິບຂອງຄູອໍພ້ອມຊີ້ນະເນາະ. ອັນນີ້ກໍເປັນສິ່ງທີ່ວ່າຄູອໍດີໃຈເນາະ ປະທັບໃຈທີ່ໄດ້ມີໂອກາດ ແລ້ວກໍນຳສະເໜີສິ່ງດີໆຢູ່ປະເທດໄທ ໃຫ້ຄົນລາວໄດ້ຮູ້ຈັກຫຼາຍຂຶ້ນເນາະ ໃຫ້ພໍ່ແມ່ຍາດຕິພີ່ນ້ອງໄດ້ຮູ້ຫຼາຍຂຶ້ນເນາະ. ເຂົາເຈົ້າກະມີຫຼາຍຄົນໄດ໋ເນາະ ທີ່ເຫັນຄູອໍໄປ ແລ້ວກໍເຫັນຄລິບຂອງຄູອໍແລ້ວ ຢາກໄປພ້ອມຫັ້ນນະ ແບບຢາກໄປທ່ຽວ ແລ້ວກໍບາງຄົນກໍໄດ້ໄປ ຄືລູກສິດຂອງຄູອໍເນາະ ບາງຄົນກໍຮຽນຈົບແລ້ວກໍໄປເຮັດວຽກຢູ່ປະເທດໄທກໍມີເນາະ ມີຫຼາຍເນາະທຸກຄົນ. ແລ້ວກໍໄປທ່ຽວປະເທດໄທກໍມີຫຼາຍຫັ້ນນະ ບໍ່ວ່າຈະເພື່ອນ ຫຼືວ່າລູກສິດເນາະ ຍາດຕິພີ່ນ້ອງເນາະ ຄືຍາດຂອງຄູອໍກໍໄປເຮັດວຽກຢູ່ປະເທດໄທກໍຫຼາຍເນາະ ແລ້ວກໍໄປສ້າງຄອບຄົວຢູ່ປະເທດໄທກໍຫຼາຍເນາະ. ອັນນີ້ບໍ່ຕ້ອງແປກໃຈເລີຍວ່າເປັນຫຍັງຄູອໍມັກປະເທດໄທເນາະ ແລ້ວໄປປະເທດໄທບ່ອຍ ໄປປະເທດໄທດຸໆຊີ້ນະເນາະ. ບາງຄົນແປກໃຈວ່າ ເອ ຄູອໍມີເງິນຢູ່ໃສ ໄປທ່ຽວປະເທດໄທ ເງິນເດືອນກໍບໍ່ຫຼາຍ. ຄືຄູອໍຈະໄປທ່ຽວປະເທດໄທກະ ບາງເທື່ອກໍໄປພັກຢູ່ທີ່ແບບບ້ານພັກ ບາງເທື່ອກະໄປຢູ່ນຳຍາດພີ່ນ້ອງເນາະ ນຳພີ່ນ້ອງ ຍາດພີ່ນ້ອງຂອງຄູອໍເນາະທຸກຄົນ. ບາງຄົນເຂົາເຈົ້າກໍບໍ່ມັກອອກສື່ເນາະ ໂຊຊຽວ ສະນັ້ນຄູອໍກະບໍ່ຖ່າຍບ່ອນທີ່ວ່າຄູອໍໄປພັກໃຫ້ທຸກຄົນໄດ້ເຫັນ. ບາງບ່ອນເນາະ ຄືພໍ່ຮັກແມ່ຮັກຂອງຄູອໍເນາະ ບາງເທື່ອລູກຫຼານເນາະ ກະບໍ່ຢາກໃຫ້ຮູ້ວ່າບ້ານເຮືອນຢູ່ໃສຢູ່ໃສ ເພາະວ່າສະໄໝນີ້ເນາະທຸກຄົນ ຜູ້ດີກະມີ ຜູ້ບໍ່ດີກະມີ ຜູ້ຫວັງດີຕໍ່ເຮົາກໍມີ ຜູ້ບໍ່ຫວັງດີຕໍ່ເຮົາກໍມີ ໂດຍສະເພາະແມ່ນສະແກມເມີຫັ້ນແຫຼະທຸກຄົນເນາະ ຄືເຮົາຮູ້ຫັ້ນແຫຼະ ຖ້າເຂົາຮູ້ວ່າຂໍ້ມູນຂອງເຮົາ ແລ້ວກະຂໍ້ມູນທີ່ບ່ອນເຮົາໄປພັກໄປເຊົ່າຊີ້ນະ ເຂົາເຈົ້າກໍຈະເອົາຂໍ້ມູນຈຸດນັ້ນ ແລ້ວກໍໄປເຮັດໃນສິ່ງທີ່ບໍ່ດີຊີ້ນະເນາະ. ອັນນີ້ຄູອໍກໍເລີຍວ່າ ສ່ວນຫຼາຍຄູອໍຈະບໍ່ຖ່າຍບ່ອນທີ່ຄູອໍໄປເນາະ ໄປນອນໄປພັກເນາະ. ແຕ່ຖ້າວ່າບາງເທື່ອ ຖ້າວ່າມັນຖ່າຍໄດ້ ອອກສື່ໄດ້ ຄູອໍກໍອອກສື່ເລີຍເນາະ. ອັນນີ້ຈະເປັນຂໍ້ມູນສ່ວນຕົວທີ່ວ່າເປີດເຜີຍໄດ້ ເປີດເຜີຍບໍ່ໄດ້. ບາງຄົນກໍແປກໃຈ ເອ ຄູອໍຄືວ່າບໍ່ຖ່າຍບ່ອນທີ່ວ່າພັກເຊົາບາງບ່ອນຊີ້ນະເນາະ. ເປັນຫຍັງຄູອໍຄືວ່າມີເງິນຫຼາຍ ໄປທ່ຽວໄທ? ທີ່ຈິງຄູອໍບໍ່ໄດ້ມີເງິນຫຼາຍປານນັ້ນທຸກຄົນ. ເງິນທີ່ຄູອໍໄປທ່ຽວຫັ້ນນະ ຄູອໍເກັບຫອມເນາະ ເງິນ 4-5,000 ບາດ ໄປຢູ່ປະເທດໄທ ໄປທ່ຽວປະເທດໄທກໍໄດ້ແລ້ວທຸກຄົນ. ບາງເທື່ອນະ ຄູອໍໄປຊຽງລາຍເມື່ອກ່ອນ 1,000 ບາດ 1,200 ບາດ ຄູອໍຍັງໄປເນາະ ໄປທ່ຽວໄປນອນຢູ່ປະເທດໄທ ແລ້ວກໍກັບມາ ແຕ່ກໍບໍ່ໄດ້ໄປຫຼາຍມື້ຫັ້ນນະ. ຄືຄູອໍໄປມື້ດຽວທຸກຄົນ ມື້ດຽວຄູອໍຖ່າຍຄລິບ ໂອ້ໂຫ ບາງເທື່ອນີ້ຈົນວ່າບໍ່ໄດ້ກິນເຂົ້າພຸ້ນແຫຼະເນາະ. ຄູອໍກໍພະຍາຍາມເກັບພາບ ເກັບພາບ ເກັບພາບ ແລ້ວກໍເພື່ອວ່າເວລາຄູອໍກັບບ້ານຊີ້ນະ ຄູອໍກໍຈະໄປຕັດຕໍ່ຄລິບ ແລ້ວກໍໄປລົງຄລິບໃຫ້ທຸກຄົນໄດ້ເຫັນເນາະ. ບາງຄົນກໍຄິດວ່າຄູອໍ ຢູ່ປະເທດໄທດົນເນາະ ບາງເທື່ອຄູອໍກໍຢູ່ດົນແທ້ ບາງເທື່ອກໍ ຖ້າວ່າໄປປະເທດໄທ ບາງເທື່ອກໍບໍ່ໄດ້ໄປຢູ່ດົນຫັ້ນນະ ມື້ສອງມື້ຊີ້ ຄູອໍກໍກັບມາລາວເນາະ ບາງເທື່ອກໍເອົາຄລິບເກົ່າມາລົງກໍມີ ແຕ່ວ່າຄູອໍກໍຈະບອກວ່າອັນນີ້ເປັນຄລິບເກົ່າເນາະ ຖ້າວ່າເປັນຄລິບເກົ່າ ແຕ່ທີ່ຜ່ານມາກໍສ່ວນຫຼາຍຈະເປັນຄລິບໃໝ່ເນາະ ແຕ່ວ່າອາດຈະຊ້າໜ້ອຍໜຶ່ງ ຄືຄູອໍຖ່າຍມື້ນີ້ເນາະ ມື້ນີ້ວັນທີ ຄູອໍຖ່າຍຄລິບນີ້ວັນທີ 20 ເນາະ ມື້ນີ້ວັນທີ 20 ກໍຄືວັນທີ 20 ເນາະ ວັນພຸດ ວັນທີ 20 ເດືອນ 5 ເນາະ ພາສາໄທກໍຈະວ່າ ພາສາໄທວ່າຫຍັງ ພຶດສະພາບໍ ພຶດສະພາຄົມບໍ ຖ້າຄູອໍເວົ້າຜິດກໍຄອມເມັນບອກຄູອໍໄດ້ເດີເນາະ ນີ້ແຫຼະເນາະທຸກຄົນ ໂອ້ ຖ້າວ່າໄປຢູ່ໄດ້ 2 ເດືອນ ບໍ່ແມ່ນ 2 ເດືອນເນາະ 60 ວັນ 60 ວັນກະເຮົາຕ້ອງໄດ້ອອກ ແຕ້ມອອກກ່ອນ 60 ວັນໄດ໋ ບໍ່ແມ່ນວ່າ 60 ວັນເຮົາກໍຈະຢູ່ໃຫ້ມັນເຕັມ 60 ວັນບໍ່ໄດ້ເດີທຸກຄົນເນາະ ເຮົາຕ້ອງອອກກ່ອນ 60 ວັນ ຖ້າວ່າໄດ້ 30 ວັນ ໄປຢູ່ປະເທດໄທໄດ້ 30 ວັນ ເຮົາກໍຕ້ອງອອກກ່ອນ 30 ວັນຫັ້ນນະເນາະ ເນາະທຸກຄົນ ຄິດເຫັນແນວໃດກໍຢ່າລືມຄອມເມັນເນາະ. ສຳລັບຄລິບນີ້ກໍອາດຈະມີແຕ່ປະມານນີ້ເນາະທຸກຄົນ ຄືແບບ ໂຫ ເສຍດາຍເນາະ ຈາກ 60 ວັນ ກາຍມາເປັນ 30 ວັນຄືເກົ່າເນາະ. ຝາກກົດຕິດຕາມ ກົດກະດິ່ງແຈ້ງເຕືອນທັງໝົດໃຫ້ຄູອໍແດ່ເນາະ ເພື່ອຈະບໍ່ໄດ້ພາດຄລິບຕໍ່ໄປ. ຝາກກົດໄລກົດແຊໃຫ້ຄຳຄິດເຫັນເນາະ ພີ່ນ້ອງຊາວໄທຄິດເຫັນແນວໃດກໍຢ່າລືມຄອມເມັນເນາະ. ດຽວພົບກັນຄລິບຕໍ່ໄປ. ສຳລັບຄລິບນີ້ຄູອໍຕ້ອງຂໍຕົວລາໄປກ່ອນ. ພົບກັນຄລິບຕໍ່ໄປ. ຂໍຕ້ອງກ່າວຄຳວ່າສະບາຍດີ ສະຫວັດດີຄ່ະ.